እት ሪም ወቀሮብ ነገኩም ቴሌቪዝዮን ኤረትርያ ታብዕ ለህሌኩም ሓይሳም ወሓይሳት መተቅብለትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ዲብ ለህለ አክባር እንቀድም እግልኩም። ከሰልፍ ለዐባይ አርእሱ። ረኢስ ኢሳያስ ምስል ረኢስ ምስር ሀድገ። እት ዐድነ ለህሌት ሓለት በራደት ጀው እግል ተአተላሌ ቱ። ስካን ማይ ሚኔ ዲብ አሳናይት ገበይ እንዳ ገርጊስ ዶሮም ክምሰል ቀድሞ ሐበረው። ሳሕል አልዓጅ ምን ሐዲስ ደግሽ ቀንጸ። ቻይና ቅድየት ሽብህ ጀዚረት ኮርያ ክምሰል ኢተሀድገ ሸርሐት። እት ካሊፎርንያ ሱዱፍ ላላ ሞጆ ሰረፋሪፍ መደረት ሰበባ። ረኢስ ኢሳያስ አፈወርቂ ወረኢስ ምስር ዐብደልፈታሕ ሲሲ ማሌ 9 የናይር ሐቆ ድህር ዲበ ወደው ልቃእ፣ ዲብ ጠወሮት ዕላቀት ክልኤ ለጀሀት አደቀቦት መዓወነት ሸራከት ዲብ ለትፈናተ መጃላት ፈዓልያት ቀደም እለ ዲብ መፋሀመት ለገአት ዲብ መጃላት እግል ልሰርገል ለትከድም ለጅነት ሕበር እተ ክምሰልሁመ ክልኤ ለደውለት ዲበ ከስስ ናይ መንጠቀት ወዐለም ተጠውራት ሀድገው ወአፍካር ትባደለው። ክልኦት ለሜርሐት ዲበ ህድጎም ተዕዲን፣ ሐርስ ረይ፣ ርዝቅ ዓሳ፣ ጣቀት ምነ እብ ሸራከት እግል ልትከደም እቶም ለቀድሮ አግደ መጃላት ክምሰልቶም ዲብ መፋሀመት ሐቆ ለበጽሐው፣ ዲብ ፍገሪት እግል ልትበጻሕ ዲበ ለለቀድር መጃላት ተሃገው። አህምየት መዓወነት ክልኤ ለደውለት ዲብ ናይ መንጠቀት እድንየ መራሕል እንዴ ትፋሀመው እግል አደቀቦት እበ ትወቀለት እግል ልትከደም እትፋቅ በጽሐው። ተልቃእ እብ ጀህት ኤረትርያ ወዚር ካርጅየት አሰይድ ዑስማን ሳልሕ ወአገምያይ ርኢስ አሰይድ የማነ ገብረአብ ምን መክተብ ርኢስ አሰይድ አሚን ሐሰን ወሰፊር ኤረትርያ ዲብ ጅምሁርየት ምስር አሰይድ ፋሲል ገብረስላሴ እብ ጀህት ምስር ህዬ ወዚር ካርጅየት አሰይድ ሳምሕ ሹክሪ ወብዕዳም ውቁላም ሰብ ሰልጠት ሓድራም ዐለው። ረኢስ ኢሳያስ አፈወርቂ ወረኢስ ዐብደልፈታሕ አሲሲ እበ ወደየ እግሉ ዐዙመት ማሌ 9 የናይር ምን ገጽ ፈጅር አስክ ጅምሁርየት ምስር ሳፈረ። እግል ሕሽመት ረኢስ ኢሳያስ አፈወርቂ ዲብ አልቃሂራ ዲብ በህለ ዴዋን ሕኩመት አልእትሓድየ ለገብአት መናሰበት ረስምየት ረኢስ ዐብደልፈታሕ አሲሲ እግል ረኢስ ኢሳያስ አፈወርቂ ከብተ ናይረት ወደ እግሉ። ረኢስ ኢሳያስ ዲእለ ናይ ክል ዓምል ዝያረት ረስምየት ለትፈናተ ናይ ዐማር ወመሻሬዕ ወመአሰሳት እግል ልግናሕ ቱ። እብ ሰበብ መትከምካም እት ዳለዮት ለለአትሐዜ ብንየት ተሕትየት ወጠለባት ብዕድ ክምሰል ለብዕዳት ኩልያት ዲብ ዋጅብ ወቅት ሽቅለን እንቡታት ለኢጸንሐየ ኩልያት አዳብ ወዕሉም እጅትማዕየት ዐዲ ቀየሕ ወኩልየት ትጃረት ወሰናዐት ምን ዮም 10 ጃንዋሪ ሰነት 2018 ዲብ ዐዲ ቀየሕ ለሀለ መብነ እቱ ረትብት ድራሰት አካዳምየተን እግል ለአንብታቱ። ዐሚድ ኩልየት አዳብ ወዕሉም እጅትማዕየት ዶክተር ወልደትንሳኤ ተወልዴ እብ ተለፎን እግል ኤሬና ዲብ በሀበየ ሐብሬ፣ ሰነት ድራሰት 2017 2018 ለኩልያት ሰማን ናይ ዲግሪ ወክልኤ ናይ ዲብሎም ለብእቱ በራምጃት ተዕሊም እቱ 1747 ደረሳይ እግል ልሻርኮ ክምሰልቶም ሸርሐ። ተሐልፈ 13 ሰነት ዲብ ሐልሐሌ ለሀለ መብነ እቱ ክድመት ተህይብ ለጸንሐት ወዮም ዓመት አስክ ዐዲ ቀየሕ ለገዐዘት ኩልየት ትጃረት ወሰናዐት ህዬ፣ ዲብ ሐምስ ናይ ዲግሪ ወአርበዕ ናይ ዲብሎም መጃላት እቱ ለሻርኮ 705 ደረሳይ ክምሰል ህለው እግል ዐሚድ ለኩልየት ዶክተር እስቲፋኖስ ሀይሌ ማርያም አፍሀመ። እብ አሳስ ሐብረ ኮንፈደራልየት መአሰሳት ተዕሊም ውቁል ኤረትርያ፣ ኩልየት ትጃረት ወሰናዐት ምስል ኩልየት አዳብ ወዕሉም እጅትማዕየት እንዴ ትከምከመት ክድመት እግል ተሀብ ቀደም ክልኤ ሰነት ለሰተተ ስታት ምንመ ዐለ፣ እብ ለትፈናተ አስባብ እኩር እንዴ ጸንሐ ለለአትሐዜ መዳላይ ክምሰል ተመ ዲብ ፍዕል ክምሰል ወዐለ ወደሐት። እትሊ ሒን እሊ ልትረኤ ለሀላ ቅርሲስ ለቡ ቴለል ሓለት ጀው አስክ ለመጽእ ወሬሕ ማርስ እግል አተላሌ ሰበት ቱ፣ መዋጥኒን መደጋግ እግል ሊደው መስኡል ውሕደት ሜትሮሎጂ አሰይድ ኢሳቅ ፍስሐ አትፋቀደ። ናይ ኤሪትርያ ሓለት ጀው ክልኦት ዲብ ቅብለታይ መዓጽየት ምድር ወክልኦት ህዬ ዲብ ግብለታይ መዓጽየት ምድር እበ ጀረ ጨቀጥ ሀዋ ተእሲር ክምሰል ገብእ ዲብ እንዴ ሐበረ አሰይድ ኢሳቅ፣ እትሊ ወክድ እሊ መጽእ ለሀለ ወለውል ምን ሳይቤርያ ወምውዳቅ ጸሓይ አውሮበ ለመጽእ ሰበት ቱ፣ በራደት እባ እግል ልምጸእ ልሙድ ክምሰልቱ እንዴ ሐበረ፣ እሊ ምን ወሬሕ ሰብተምበር ለአንበተ ቴለል ሀዋ ብሩድ አስክ ወሬሕ ማርስ እግል ልጽነሕ ክምሰል ቀድር አከደ። ናይ ዮም ዓመት ቀይም ወሐጋይ ምነ ሐልፈ ክልኤ ሰነት ለትደቀበ ብርድ ለትረአ ዲቡ ክምሰልቱ እንዴ ሐበረ አሰይድ ኢሳቅ፣ ዲበ ሐልፈ ወሬሕ ዲሰምበር 4 ዲግሪ ሰንቲግሬድ ምተሐት ባሕ እትሊ ጻብጣሙ ለህሌነ ወርሕ የናይር ህዬ 2 ዲግሪ ሰንቲግሬድ ምተሐት ባሕ ስጁል ክምሰል ሀለ አፍሀመ። እብ ፍንቲት ዲብ ወርሕ የናይር መትባድለት በራደት ወሐፋነት ሻፍግ ሰበት ልትረኤ ዲቡ፣ ዲብ ልብሰት ወሙነት መደጋግ ሐቆለ ኢወዴና ዲብ ሕማም እግል አብጽሕ ክምሰል ቀድርመ ሸርሐ። እብ አሳስ ዲብ ሐልፋ 45 ሰነት ለሰጀለት ሐብሬ ሜትሮሎጂ ለደሀረ ቅያስ በራደት ሰነት 1985 ዲብ ገብእ 6.5 ዲግሪ ሰንቲግሬድ ምተሐት ባሕ ቱ። እሊ ዮም ዓመት ስጁል ለሀላ 3.8 ዲግሪ ሰንቲግሬድ ሓምሳይት ደረጀት ክምሰል ጸብጥ ተአመረ። ሽቢህ ሓለት ጀው ትሮፒክ ወአርበዕ ሒን ለበ ኤረትርያ፣ ሒን ሐጋይ ምን ዮም 22 ዲሰምበር አስክ 21 ማርስ፣ መርሐተይ ምን 22 ማርስ አስክ 20 ዩንዮ፣ ከረም 21 ዩንዮ አስክ 22 ሰብተምበር፣ ቀይም ህዬ ምን 23 ሰብተምበር አስክ 21 ዲሰምበር ልትመደድ። ወራታት አሳነዮት ገበይ እንዳ ገርጊስ ማይ ሚኔ ዲብ ተሐደደ እግለ ወቅት እግል ትትመም ዶሮም ክምሰል ለዐቡ ስካን ምዴርየት ማይ ሚኔ ሸርሐው። ህቶም እሊ ለሸርሐው ፈዓልየት በራምጃት ሰነት 2017 እንደ ቀየመው፣ እት ኤታን በራምጃት ሰነት 2018 እግል ልህደጎ ምስል እዳረት ለምዴርየት ዲብ ወደው እጅትማዕ ሸርሐው። ተወካይል 17 እዳራት ደዋይሕ ለሐድረው ዲብ ዮም 4 የናይር ለገብአ እጅትማዕ መመቅርሐይ ሽቁል ምዴርየት ማይ ሚኔ አሰይድ ክዳኔ ፍሩይ ዲብ ሐልፈ ሰነት እግል ልሰርገል ምን አትኤተነ በራምጅ ለ80% ስርጉል ክምሰል ዐለ አከደ። ለሰርገለ በራምጃት መዲድ ወዓበዮት ካህረበት ሽቢህ መዲነት ማይ ሚኔ፣ ፈዓልየት ተዕዲል አራዲ፣ ብንየት ወአሳንዮት ብንየት ተሕትየት ከደማት ተዕሊም፣ ሕፍዘት ማይ ወትርበት ወሸትል ለከምክም ክምሰል ዐለ አሰይድ ክዳኔ ሸርሐ። ተመናሰበት ዲብ መጃል ዓፍየት፣ ተዕሊም፣ ሐርስ ወደሐን እጅትማዕየት ናይ ለሰርገለው በራምጃት ተቃሪር ቀደመ ወተሀደገ ዲቡ። ዲብ ግብለታይ ክፋል አቅሊም ግብለት ለህሌት ምዴርየት ማይ ሚኔ እብ ሐርስ፣ ርዕዮ ወትጃረት ለነብሮ 60,000 ስካን ብእተ። ምን አቅሊም ግብለት እንዴ ኢንፈግር፣ ዲብ ምዴርየት ጸሮና ለህለው ዓኢላት ሹሀዳ ዲብ አካኖም ትትሀየቦም ለህሌት ድፍዕየት ምን ተዐብ ወከሳር ክምሰል አድሐነቶም ሸርሐው። እቶም እግል ኤሬና ዲብ ሀበወ ሐብሬ፣ ዲብ ሐልፈ ወክድ ዲብ ደቀምሐረ እግል ሊጊሶ ለትቀሰቦ ክምሰል ዐለው፣ እሊ ህዬ ከሳር ወተዐብ ወዴ እቶም ክምሰል ዐለ እንዴ ሐበረው፣ እትሊ ወክድ እሊ ላኪን ውዛረት ዐመል ወራዕዮ እጅትማዕየት ሓለቶም ዲብ ሕሳብ እንዴ አቴት ሐል ክምሰል ወዴት እግሎም ሐበረው። መስኡል መክተብ ዐመል ወራዕዮት እጅትማዕየት ምዴርየት ጸሮና አሰይድ ተክሌ ዛይድ ዲብ ሀበየ ሐብሬ፣ ለትትሀየብ ደፍዕየት ዲብ ሰለስ ወሬሕ ክምሰልታ፣ እምበልሃ ምን ሕሱራም መዋጥኒን ለትመጽእ ሰዳይት ክምሰል ህሌት እንዴ አከደ፣ ምስል ዕብ ወብዕድ መጋድዕት ዲብ ሀለው እተ አካን እንዴ ግስነ ደፍዕ ለሔስ ሕርያን ክምሰልቱ አፍሀመ። መስኡል ከደማት እጅትማዕየት ምዴርየት ጸሮና አሰይድ ሀይለ መንገሻ እብ ጀህቱ፣ ለወራታት እግል ልሰርገል እዳረት ምዴርየት ሐድ ቅድረታ ክምሰል ትትጻገም ሐበረ። ሓይሳም ወሓይሳት መጣብላትና ለእግል ልታበዕ ዐልኩም አክባር ዐቱ ሐቆ ለሐጫር መትዐደይ ዲብ አክባር ካርጅ መታብዐትኩም እንሴ። ዮም 10 የናይር ዲብ መዲነት በዋክ ናይ ሳሕል አልዓጅ ፍንጌ መትቃወመት ስልሓም ደግሽ ክምሰል ቀንጸ ዔማታት አክባር ምን ለባካት ሐበረ። እብ አሳስለ እሊ ለአተላለ ለህለ ደግሽ ዐስሮታት ክምሰል ጃርሐው ወዲብ ማል ከሳር ክምሰል ጀሬት መጣብለት አከደው። ለደግሽ ሰበቡ አስክ እለ ክምሰል ኢተአመረ፣ አምን ለካልአይት ላተ መዲነት ለዐድ ክምሰል ሀጎጋመ ለትሀደገ ሀለ። ሳሕል አልዓጅ ፍንጌ መትቃወመት ደግሽ ዲማ ክምሰል ሳድፍ ወእብ ሰበቡ ዲብ አዳም ወአምን ከሳር ክምሰል ጀሬ ተቃሪር ሸርሖ። ቻይና ቅድየት ሽብህ ጀዚረት ኮርያ እበ ከስስ ዲብ ዮም 16 የናይር ዲብ ካናዳ እግል ልግበእ ኢቱን ለህለ እድንያይ ወዐላ ክምሰል ኢሻረከት አመረት። ለእብ ዜረኖት አሜሪካ ወካናዳ ለገብእ ልቃእ ኩሎም ጀሃት ለለአሻርክ ክምሰልቱ እንዴ ሐበረት ውዛረት ካርጅየት ቻይና ዲብ መሻክል ሽብህ ጀዚረት ኮርያ ሐል እግል ለአምጽእ ክምሰል ኢቀድር እክድት ህሌት። መንጠ ቻይና መሻክል ሽብህ ጀዚረት ኮርያ እብ ሰላም እግል ልስከብ ወድዮ ለጸንሐት ጅህድ እበ ትወቀለት ክምሰል ተአተላልየማ ተአመረት። ቻይና ዲብ ዮም 9 የናይር ልቃእ ውቁላም ሀይአት ቅብለት ወግብለት ኮርያ ለአትናይት ምስዳር እት ትብል ክምሰል ሸርሐቱመ ልትዘከር። እተ መናሰበት ፍንጌ ዴሽ ክልኤ ለደውለት ካጥ ህድግ እግል ልትከሰት ናይ ውቁላም ቅያደት ዴሽ ህድግ እግል ልግባእ ዲብ መፋህመት ብጾሕ ክምሰል ሀላመ ተቃሪር ለአክዶ። ዲብ ለበዝሐ ድዋራት ውላየት ካሊፎርንያ አሜሪካ ሱዱፍ ለሀላ ሞጅ ወሰረፋሪፍ ለሰበበዩ ብቆት ወሐይዝ ወሀረአት አርድ ምን ለውሕደ 13 ነፈር ሞተው። እበ ሱዱፍ ለሀላ ብቆት ጠቢዐት ብዝሓም አንፋር ምክራዮም ቆይ ሰበት ህሌት ብዝሔ ለአረይ እግል ልወስክ ክምሰል ቀድር ሀይአት ደሐን መደንየት ውላያት ካሊፎርኒያ አከደት። እምበል ዲብ ድዋራት ለነብሮ 20,000 ስካን ዲብ አካን ናገ ክምሰል ልግዕዞ ክምሰል ገብአ ሀይአት ውላያት አተመረት። አንፋር ደሐን መዲነት ወሰብ ምራድ ወራታት መንግፎ ሰርግሎ ምንመ ሀለው፣ ድዋራት ብዙሕ በብቆት ሀርአት ወወሐይዝ ካርዖም ሰበት ሀላ ለገብእ ለሀለ ጅህድ መታክል ሳድፎ ክምሰል ሀለ ልትሀደግ። እት ብዙሕ ድዋራት እዲነ ኢመሳዋይ ሓለት ጀው ለአሰበበዩ ስዱ ለአሰራ ቅያስ ሐፋነት ወበራደት ልጥሬ ክምሰል ሀለ ሰብ መቅደረት ሜትሮሎጂ እብ ሰበቡ ደማር ለሰብብ ብቆት ሳድፍ ክምሰል ህሌት መለፍሞ። ዲብ ዮም 9 ያናይር ዲብ ግብለት ምውዳቅ ጸሓይ ፓክስታን ዲብ በህሌት መዲነት ኩዌታ እበ ገብአ ህጁም አርሃብ ሰብዓ ነፈር ቀተለው። እበ ህጁም ዲበ ምዕላይ ዓቅቢት አምን ፍሩራም ለዐለው ፖሊስ ለዐለው ዲበ መኪነት ለአማመ ክምሰል ዐለ ሀይአት አምን ፓክስታን ዲብ ለሐብሮ ሐምስ ምነ አረየ አንፋር ፖሊስ ክምሰልቶም ኢሰትረው። እበ ሸዐብ እብ ብዝሔ ለልትሐረክ ዲብ ድዋራት ለገብእ ህጁም ዐስሮታት ብዕዳም ክምሰል ጃርሐው ሀይአት አምን ፓክስታን አከደት። አስክ እለ መስኡልየት ለህጁም ለረፍዐት ጀህት ምንመ አለቡ፣ ዲበ መዲነት ቀደም ገሌ አምዔላት ስዕ ነፈር ለአፍና ዳዕሽ መስኡልየቱ ለረፍዐ ህጁም ጋብእ ክምሰል ዐለ፣ እሊመ እቡ ለተሀንደሰ እግል ልግባእ ክምሰል ቀድር ልትዋገም። መዲነት ኩዌታ ሐቴ ምነ አግደ ሀዳፍ ዳዕሽ ጋብአት ለጸንሐት መዳይን ፓክስታን ክምሰልታ ተቃሪር ለአክዶ። ሓይሳም ወሓይሳት መጣበላትና እግል ዮም ምሴ ዱሉይ ለዐለ አክባር እዲላ ታማ ሰላመት ንትርኤ።